ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ବିହା ହେବାକେ ଡାକିଛେ ମୁଇଁ, ହଏ ଗୋ ବିହା ହେବାକେ ଡାକିଛେ ମୁଇଁ। ଚାଲିଛେ ମାଏଜି ଖୋଜା, ଓ ଲାଗି ସତେ ଚାଲିଛେ ମାଏଜି ଖୋଜା। ଚାଲିଛେ ମାଏଜି ଖୋଜା, ଓ ଲାଗି ସତେ ଚାଲିଛେ ମାଏଜି ଖୋଜା। ହଁ ଆଜ୍ଞା, ହେଡ଼େ ଚାଲିଛେ ମୋର୍ ଲାଗି ମାଇଜି ଖୁଜା, ଆର୍ ମୁଇଁ ଲଲିପପ୍ ଧରି କରି ମାରୁଛେଁ ମଜା। ହୋ ଧାଙ୍ଗରି ଟୁକେଲ ଦେଖିଦେଲେ ମତ ନା ଘନା, ଦିନ ରାଏ ଝୁରି ଝୁରି ବୁଦ୍ଧି ହେସି ବନା। ହୋ ଧାଙ୍ଗରି ଟୁକେଲ ଦେଖିଦେଲେ ମତ ନା ଘନା, ଦିନ ରାଏ ଝୁରି ଝୁରି ବୁଦ୍ଧି ହେସି ବନା। ସେ କଥାକେ ଝୁରି ମୋର୍ ମନେ ହେଉଛେ ଭାରି, ଯେ ହେବା ମୋର୍ ମାଇଜି ତାକେ ରଖବି ରାନୀ କରି। ସେ କଥାକେ ଝୁରି ମୋର୍ ମନେ ହେଉଛେ ଭାରି, ଯେ ହେବା ମୋର୍ ମାଇଜି ତାକେ ରଖବି ରାନୀ କରି। ଖୁଲି ଦେଇଛେ ଦିଲ୍ ଦରବାଜା, ହଏ ଗୋ ଖୁଲି ଦେଇଛେ ଦିଲ୍ ଦରବାଜା। ଚାଲିଛେ ମାଏଜି ଖୁଜା, ମୋର୍ ଲାଗି ସତେ ଚାଲିଛେ ମାଏଜି ଖୁଜା। ଚାଲିଛେ ମାଏଜି ଖୁଜା, ମୋର୍ ଲାଗି ସତେ ଚାଲିଛେ ମାଏଜି ଖୁଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ସୌନ୍ଦର୍ଯ୍ୟ ନଗରେ ବାସ, ନାମ ମୋର ଗଜା। ଗୁମାସ୍ତା ଚାକିରି ଦେଇ ରଖିଛନ୍ତି ରାଜା। ବିହା ହେବାକେ ଡାକିଛେ ମୁଇଁ, ହଏ ଗୋ ବିହା ହେବାକେ ଡାକିଛେ ମୁଇଁ। ଚାଲିଛେ ମାଏଜି ଖୁଜା, ମୋର୍ ଲାଗି ସତେ ଚାଲିଛେ ମାଏଜି ଖୁଜା। ଚାଲିଛେ ମାଏଜି ଖୁଜା, ମୋର୍ ଲାଗି ସତେ ଚାଲିଛେ ମାଏଜି ଖୁଜା। ହଁ, ହେଲେ ନାଇଁ ରେ ବାପା, ଆଉ କେତେ ଦିନ, ଆଉ କେତେ ଦିନ ଏଇ ସୌନ୍ଦର୍ଯ୍ୟ ନଗରୀ ରାଜା ଘରେ ଚାକର ହେଇ ଖଟିବି ରେ ବାପା? ନାଇଁ, ନାଇଁ, ନାଇଁ। ମତେ ବି ବଡ଼ ଲୋକ ହେବାର ଅଛି ରେ ବାପା। କାହିଁକି ନା ଗରିବ ହେଇକି ଜନ୍ମ ନେବା ପାପ ନୁହଁ, ଗରିବ ହେଇକି ମରିବା ବହୁତ ବଡ଼ ପାପ। ସେଇଥିପାଇଁ ବି ମୁଁ ବଡ଼ ଲୋକ ହେବାକୁ ଚାହୁଁଛି। କଥାରେ ପରା ଅଛି, ବାପ ବଡ଼ା ନା ଭୈୟା, ସବସେ ବଡ଼ା ରୁପୈୟା। ହେଲେ କେମିତି କଲେ, କେମିତି କଲେ, ବାହୁବଳ ନ ହେଲେ ବି ମତେ ବୁଦ୍ଧି ବଲେ ବଡ଼ ଲୋକ ହେବାକୁ ହବ। ହେଲେ ହଁ, ନିଶ୍ଚୟ ହେବି ରେ ବାପା, ହଁ, ପଛେ ବଡ଼ ଲୋକ ହେବି ରେ ବାପା, ପଛେ ବଡ଼ ଲୋକ ହେବି। କାହିଁକି ନା ମୁଁ ଚାଲୁ ଚାଲୁ ଆମ ରାଜ୍ୟରୁ ଅନେକ ବାଟ ଚାଲି ଆସିଛି, ଆଉ ଆମ ରାଜ୍ୟକୁ ଫେରିବାକୁ ହେଲେ ମତେ ଏଇ ଜଙ୍ଗଲ ଦେଇକି ଯିବାକୁ ହବ। ଆଉ ସେଇ ଜଙ୍ଗଲରେ ନ କହିବା ଭଲ ହବ। ସେଇ ଜଙ୍ଗଲ ଭିତରେ ଯେତେ ବଡ଼ ବଡ଼ ବାଘ, ଭାଲୁ ଏସବୁ ଅଛନ୍ତି ଆଜ୍ଞା, କହିଲେ ତ ମତେ ପୁରା ଖାଇଯିବେ ଆଜ୍ଞା। ଏ ବୁଆ, ଇ ହରିଆ ତ ଅସୁର ପରା ଦିଶୁଛେ ବୁଆ। କେଡ଼େ କେଡ଼େ ଡେନା ଧରିଛେ, କେଡ଼େ କେଡ଼େ ଜଙ୍ଘ ଧରିଛେ ବୁଆ। ମକେ ଚାବି ଚୁବା ଦେବ ନା ବୁଆ। ଏଟାକେ ତ ଖିସା ପୁଡ଼ିଛେ ବୋଲେ ବୁଆ। ଆରେ, ତମର କିଛି ଅସୁବିଧା ହେଇନି ତ? ହେଁ? ଅସୁବିଧା ଏ ବୁଆ। ଅଣ୍ଟା ଭାଙ୍ଗି ଯାଇଛେ ରେ ବୁଆ। ଏ ବାବୁ, ଗୋଟେ କଥା କହ ଆଡ଼େ ବୁଆ ମକେ, ତୋକେ କାଏଁ ଜୋର ସେ ଝାଡ଼ା ଲାଗୁଥିଲା? ହେଁ? କି କାର ଘରକେ ଚୋରି ଖାଇ ଯାଇଥିଲୁ ହୋ? ଯେ ତୋକେ ଗାଁ ଗଲା ଲୋକ ନରଦଉଛନ୍ ଯେ ଧାଇଁ ଆସୁଛୁ। ଯେନ୍ ତଡ଼େ ଧାଇଁ ଆସୁଛୁ ରେ ବୁଆ, ହେ ସଙ୍ଗେ ସାଇକଲ ଆର୍ ଟ୍ରକ୍ ପିଟି ହେଲା ପରା, ଭାଇ କର ପିଟି ହେଲୁ। ଆର୍ ମକେ ଯେନ୍ ତଡ଼େ ହେଡ଼କି ବଡ଼ ଖାଲେ ଝପେଇ ଦେଲୁ ଯେ ବୁଆ, ମୋର୍ ଅଣ୍ଟା ଭାଙ୍ଗି ଯାଇଛେ। ଆରେ, ଥରେ ପରା କହିଲି, ମୋର ଭୁଲ ହେଇଗଲା। ହେଁ? ଭୁଲ ହେଇଗଲା? ଏମିତି କେମିତି ଭୁଲ ହବ? ନାଇଁ, ନାଇଁ, ଏମିତି କେମିତି ଭୁଲ ହବ? ଚିହ୍ନା ନାଇଁ, ଜଣା ନାଇଁ। ବାବୁ, ବିନା କାରଣରେ ତମେ ଯୋଉ ଆସି ମୋ ଦେହରେ ଧପ୍ କରି ବାଡ଼େଇ ହେଲ, ସେଇ କାରଣଟା ନ ଜାଣିବା ଯାଏ ମୁଁ ତମକୁ ଛାଡ଼ିବି ନାହିଁ। କାରଣ ଶୁଣିବୁ? ତାମାନେ ତୁ କାରଣ ଶୁଣିବୁ? ହଁ, କାରଣ ଶୁଣିବି।